ገበይ ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማና ተቅሰበዩ። ማውዝ ዲብ እዴነ፣ ይኸው ተሓገሉኒ፣ ሰምሰረት ተሐይሰኒ። ስያሐት ሐዋለት፣ ከሽከሽ ሊበል ማለት። እብ ዐቀል ንታሌ፣ ዕሽት ወሕዋሬ። ህዳይ ወስመያት፣ ኤማት ለውቀት ወሐያት። ሀዊ ወባካቱ፣ መሓብር ወአድጋማቱ። አጽሙር ወጀኒቱ፣ ረቢ ለርኤኒ ቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወአጥዓሚቶ፣ ድጉም ሐካኪቶ። ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ። እለ ቤት ዐሸባ። ማ ዐፍሽቶም ዶል ዘመረ። ወዶል በለ ትብለኒ። ለላልል እንተ እበይን ከድብ እለ ቤት መዬካሃታ። ለላልል ሀበለ። እለ ላልል ሕሙም እንዳ ነሐደኩኑ ከሕዳይ ግስኩመ ክልኩም ዲብ መዬኩም። አቢ። ለባብ እንደ ይደቁ ሰካብከ። ወአነ ለዐፍሽ እንደ ሐጸብኮ ተብራ እንደ ትካብት ዐልኩ። ሴርቀት አተው ተማም ከቀፍቀፈዋ ከገይሶ። እብ ሰበብ ሀመሌነ ዐፍሽነ በለ። ላ ሐውለ ወላ ቁወተ ኢላ ቢላህ። ያኺ ዐፍሽ ብዙሕ ቱ። ደሐን፣ ደሐን በስ ዐመቶ። እንቲ ለኖዕ ናይለ ዐፍሽ ሀቢኒ ዲኮኒ። አነ በስ እትሊ ሱግ ኩሎም ሐረኪት አዳም ዶ እስመጠን። አይ፣ ምሽክለት በለ። ምን ጀሽ ከሱግ ለሐልፍ ሸር። ሐራስ ይነፈዕ። እዲ ሼኮ ሱግ አማን ገአከ ምን ገብእ ለሴርቀት ሕዘዩ ወለሰረረተ መስኡልየት ናይ ዐፍሽ ለትረፈዕ። ዐመቶ አነ ሕሙም እንደ አነ ሐደኩኑ ከ እብ ቀዲር ተረፍኮ እንዲኮን ለህዳይ አነ ምስልኩም ወግስኮም አኒ። አዜ ህን ሙ ውደ ትብሊኒ ለክ ለዐፍሽ እግል ልትረከብ ጋምገ ኩልና ምስል ንሕዘዩ ወነርከቡ ወለሰረረተ ህን ዛበዩ ሚ ትብሊኒ ለክ። መስኡልየት አፈ ኢረፈዕከ። እትለ ቤት ሐኮ ተረፍከ መስኡልየታ ዲብካተ። እንቱም ላኪን ሐዋንያም እግል ሐተ ምዕል ኢትገብኦ። ሃሽም ሕኔት ምስልከ ልትመዬ ዲብ መልህያሙ ጌሰ። እንቱም ክልኦት ባጥላም እንቱም ሐተ ነፈዕት አለብኩም። ዐመቶ፣ ሃሽም ላቱ ገድም ናጽል ወባጥል ምን ትቢለ በዲር ጸምበልክዮተ። አናመ አዜ ተተዕሪኒ ህሌክ፣ አነ ባጥል አነ። ናጽል ወናጽል። አነ ኖሰ እግል ምሽክለት እምክ ምን ቀትያ በዴት ምንዬ። እብ ሕሴን ሳፈረ ወዐፍሽነ ሰረቀ ድቦ ኢኮን እለ። ዐመቶ፣ ከአነ መስኡልየት እግል ሚ ተሐምሊነ ህሌክ? አነ ያክ ዋርድየት ዲብ አነ ታርፍ ዐልኮ ወላ እንደ ሐመምኮ ታርፍ ዐልኮ? አዜ ሄነ አነ ኖሽ አስክ አዜ ሕያይ ኢኮን ሕሙም እለ ከደጊነ። አይ። ሳልማ፣ ጥዕም ስማ፣ ሲራይ ሪሻ ወደፈት እማ፣ እት ረአየትኪ ሰኒ። እንደ ሐሊብ ስተ ወለአፎታይ እሊ፣ እሊ ሕላይከ ወለ ሰናቃይከ እብ ሕልም ርእየ ዐልኮ። እግለ ምን ተሐለምኪ ወለ ተሐለምኪ፣ ዮም አምዕል በኪተት ገብቶ ዐሊት። አዜ ምን አዋን። እሊ ዕዳጋለ ሐራጅ እሉ ጋይሰት ዐልኮ። ከገሌ ለእግልነ ነፈዕ ብዲቡ። እግልከ ነፈዕ ምሉእ፣ ከረ መሕረሻ፣ ማዕጨድ፣ ከርጀብ ወሰካኪን ብዙሕ ሀለ እግልነ። እንደ ምነ እሉ ዛቤኪ ገሌታይ አርኢና ማለት። ምነ እሉ ዛቤኮ ገሌታይ ዐፍሽ ቤት ወእሊ ታብሌት ዛቤኮ። ታብሌት አርኢናተ እንዴ? እለ ስናዓት ናይ ያባን አስልየት ተ ቤሌኒ። ሰማዕኒ ሌከ ሕላይ ወአፍላማት ምኑ እንደ መልአየ ሀቤኒታ። ወልኢ ሕላያመ አልባብ ሸፈ ቤለ። ሽርከ ወላ እግልከ። ዐጀብ፣ ዐጀብ፣ ዐጀብ። አምና ወደብኒኒ፣ አምና ወደብኒኒ፣ አምና ወደብኒኒ፣ አምና ወደብኒኒ። አብሽር ከእሰጅለከ። የዋላሎ ቀያና ርጌ ከረን ጌሴ ሻሂ ግል ትስቴ ሽዕብ ዳሊ እባ ሞዳዩ አና ልብዬ ሻማ ስራዩ። ሳልማ፣ ዛሬ ቀንስ ዲብ ያላ። ወደ ግራይ ሐቆ መጽአኒ ድያፈቼ ኢትቀዲራ። አብሽርከ፣ አብሽርከ፣ ድያፈትከ ኢኮን፣ ህዳይከ ማ እንቀድር ሕነ። አላ፣ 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 አላ። ህዳይቱ ነይ፣ ከበር ከብድነ አበርድ እሊ ለአዘ ቴልክዩ ትበል። አዜ አርሐ ጉብዬ፣ ቤት እንደ ጌስከ ምስሌ ዲቡ ጀበነት እንሰቴ። ወለ ታርፍ ለሕላይከ ዲቡ እንሰጅሉ። ክበር ቤት ምስልዬ አዜ። ሐረ እግል እምጸኪቱ። አዜ ሱግ እንደ ጊስኮ ታብሌት በላጊት እግል እዛቤት። ታብሌት ምን ትገብእ? ጀላብ አውኪራት እግል እዛበያት። አዋልድ ታብሌት ሰበት ኢረአ እግሌ እበ ፈትያኑ ለህለየ። ታብሌት አስሌት እንደ ዛቤኮ፣ ሕላይ ወስወር እንደ መለክዋ፣ ሻማት ወፍቲ እስአለኮ። ያ ፈራጅ። አህለ ወሳህለ መርሐባ። ስምዐኒ ሼክ ሱግ፣ መልሀይ ዮም አጊድ ቤት ኒጊስ፣ ወአነ ፍልም እምጽእ ህሌኮ ያከ ናይ ድላለት አምር ህሌከ፣ ወእንታመ ሰበት ሆራን ሀለ ዲብከ ረኢከ፣ ዲብ ጀበነትነ እንደ እንሰቴ ፍልምነ እንርኤ። ፍልም? ፍልም ያከ እት ሞባይል ሐልፈ እግልዬ ዐሌከ አላ ያከ ሼር እቡ፣ እት ሞባይል እርኢ አነ። ላ፣ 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 አነ እግል ናቅሽ ዲብ ሐዘ ህሌኮ። ሙሽ ያከ ለድላለት ኢትካ፣ ድላለት እሽ ዐለት ድላለት እባቱ ለተ ፍልም ህሌት እግል አስእለከ። እዘ ቤት ኒጊስ በስ። ያ እንተ ሃሽም አነ ቤት ኢገይስነ ያከ። ያከ ዐመቼ ጁከት ለዐፍሽ ለበደ እብ ሰበትካት እንደ ቤለተኒ ያከ ቤት ወከደን ኩሉ አምረረቶ እቼ ከሌት ማሚ። እዘ እለ ዐፍሽ ኢትረከበ ምን ገብእ፣ አው ለሰረቂት ኢጸባጥኮ ህተ ይሀድአት፣ ኩሉ ኩሉ ቤት ኢገይሰነ። በስ በስ መለይ፣ እምዬ ላተ አባንካቱ፣ መረ ሐርቀት ህሌት፣ መረ ሐርቀት ህሌት። ጽናሕ እንተ ሀይገ በስ ግራይ ሐካቱ። አነ በዲር መርማርክ መዐልኮ ረሰዕካሁ ወለኒ። አነ ግተ አምር ሰራቅ፣ እበ ግንሐት በስ ለአፈርጉ። ፈትሾም ህሌኮ እትሉ ሱግ በስ እግል ርኤከ ምኖም። አይ በለኒ፣ ያኒ እንተ ዲቴክቲቭ እንተ በለት፣ ሀ? ያ ገቡሽ እሊ እንተ፣ ያከ አትባዳይ ወሎም ሰብላ እጃርለ አብያት መስሌከ ያከ። እሊ ሽቁል እሊ ምን ለሐዘ መስለከ እግል ተአምር ከም ቦድ ላንጉጅ ተአምር ሀላ። ያከ እንተ ምን ተአምር ሆይ ተስእለነ ጠይብ ያ። ሰነ ስምዐነ ልብ ክሬ። አወል እብለከ። ነፈር ረኢከ እሊ መልሃቱ ሐከ ምን ገብእ እግል ልቀርር ለሐዘ ሀለ። ሐቴ። ወነፈር ረኢከ እለ ሐወጅቡ በል በል ላሎ ተሐት አበለዩ ምን ገብእ ፉጁእ ሀለ በለት። አሃ፣ ተላሌ። ሰምዕ ሌከ? ወነፈር ለእንታታት አትቃመጫ ወአጨማጨመዩ ምን ገብእ እኒ ህሉግ ክም ሀለ ሙርቱ። አይዋ። ወነፈር ረኢከ እንደ በቀለ ቤለ ከሳቀ ምን ገብእ፣ እሊ በስ ለሐሰ ሹር ትብለክ። እለ፣ እንተ መለይ እሊ ሳይኮሎጂ እሊ በስ እተ አካን ደረስከው እሙር ይሀለ። እሊ ምን አክትበት፣ ፈልሰፋት ወተጃርብ ናየ ተጃርብ። ሃሽም፣ አረ ዮም ላተ በስ ሰነ ህሌከ መስለ። እለ ሸይር ለእሉ ሀይብ ህሌከ እቡ፣ እለ ዐፍሽ፣ አርሀ በስ ጸልጹለ። አርሀ፣ አርሀ እለ በዐለ ንዋይና። አምር ቃላ። ያከ አርሀ ገአ ምን ገብእ ናይ ኦሮ ሸሀር ግሩሹ እንከሉ ወለዐፍሽ ንዛበዩ። መለይ ለምሴት እንተ ለምስለ መልህያምከ ትመዬከሀ። ዐድ ህዳይ ምሽ ጌሰው ኩሎም። አምዕል ሕሙም ዐልኮ። ሕሙም እንደ አነ ሐደኩኒ፣ አምዕል ሕሙም ዐልኮ። ስገ ዘኖ ስለ ሰዎች ፋግር ምነ ያላ። ፍትሐት የለ። ፍትሐት የለ። ያከ ለምዕል ለሀ ምስልዬ እንደ አምሳ። ከእስክ ቤት አድሕተ ዓይርቱ። በስ ለምዕል ለሀ ለክሜ። እግል ልግበእ ቀድር ነው። እዘ እብለ እግቡይ ለነ ቤለካት ርኢከ፣ እቡ ንመርምሩ ወነተአምኑ በስ። ላ፣ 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 አብሽር ያ ዞል። አይወ። አብሽር ያ አኺ፣ ችርስ ያ አኺ። አለ ዮም ራይሐከኒ ያ አኺ። አልግመስክ ያ። መርሐባ፣ ዐለይኩም አሰላም። ዮም ሙፋጅአት ህሌት እግልኪ። ሚታ፣ ሚታ፣ ዕንታትካ አቅምጭ አወል። ሚታ? ላ፣ ላ፣ ደሐን ዕንታትካ አቅምጪ። ፍትሕየ እዜ። ዋው፣ ቴንኪ ማሚ። ድራር ያነ። ሹክረን ይማዬ። አነ ህለ ታብሌቼ ክምሰል ከርበት መረ ሓርቀት ዐልኮ። ቻርጅ ብዲበ? እተ ዐዳገ ላቱ ሕላይ እቡ ጭጭ ሌጠ ትብል ዐለት። አዜ እክል ስቲት ሀለ ዲኢኮን። አሕ፣ በሪታይ፣ ይመ ረአዩ፣ እብሊ ኦቲጂ ተአቴ፣ ወእብሊ ሚሞሪ ተአቴ። እንዴ፣ ኖስ ለካሜረታመ ስብርት ህሌት። ሄይ ወለት፣ እለ ታብሌት ሐቴ ጋብአት ኢኮን ግተአምሪ። ስናዐት ናይ ያባን ተ ቤለኒ ሕጻን ለምኑ ዛቤኮ፣ ሐረ እብ ቃሊ ዝጉቢት አረ ግተአምሪ። እብ ክም ዛቤክያ? እተ ዐዳገ 4000 ህሌት ቤሌኒ። እጀ ላኪን እንደ ቤልኮ እግልኪ ላኪን እብ 2000 ናቅፋ እግል ሀበኪት ቤሌኒ። ረቢ ልባርኩ። ረቢ ልባርኩ ይማ። ረአያ፣ እለ ሐበት ኢትሸቄ። በደል እለ፣ ለታብሌቼ ለካርበት ወሔሰተኒ። ሚ ጋብአት ተ? ይማ እለ ኢትነፍዕ፣ ለሰነተ ሞዴለ ምንክ ለዐቢ። ይሄ መንሱረ፣ እለ ታብሌት እለ ጋብአት አለቡኒ ግተአምሪ። እተ ሱግ ሕላይ ምን ወለዐኮ እግሉ አርሃመ ከሽ ልብል እባ ሌጠ ዐለ። ወእሊ ለካሜረት ወለ ሱረት ለቤልኪ ሄኒ ምሽክለት አለቡኒ፣ እበ ሞባይል ትሰወሪ። ይማ አነ እለ ኢሐድያ፣ ዲበ በዐለ ብሌሰ። ሰላሙ ዐለይኩም። መርሐባ ዐለይኩም። أهلا وسهلا. أهلا. كيف الحال؟ السوق، أخبار؟ أبلا ትገሰ፣ አብላ ትገሰ፣ ጥና፣ ጥና፣ ስብ፣ ክርሲ ጋር ምርካስ። لا، ፋሳተክ ረይ ግል። አራና፣ አብላ ትገሰ። لا، لا። ገሰ አብላ አራ። كيف حالكم؟ أخبار መለይ? مرحبا. تمام. ሼክ ሱቅ። አረ ሸላል። ኢልትረከብ እብ ቀላል፣ በዴከ ምነ ናይ ሰፍረልናከ እንተ። ሼክ ሱቅ፣ ለጂብከ ርሹድ፣ ሰፍረልናከ ሕናመ። ሰኒ ጂብ ርሹድ፣ ወሐይለቱ ትሩድ፣ ዶል ህይ ብሽ፣ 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 ወበእሰ ምን ገብእ ተገድግ። እዘ ስምዐኒ በል። እሊ ሼክ ሱቅ እሲት ግርም እግል ህደግ እግልከ ለሐዛለ። በዐለ ወድ በዐላ፣ በዐለ ወድ በዐላ፣ አክል ኢግርምተ፣ ዐባይ ተ እመ ለንኢሽ። አወል እሲት እንዴ ኢትርእያ፣ ብዙሕ ኢተአደፋርስ እባ። ሐሬታኒ እንሕነ ያዕኒ ሙፋጅአት ሓስባመ እግልከ ህሌነ። ከዘ ሚ ዶል እግል ንርአያት ሕነ? በስ እግል ትርአያቱ። እሲት ሰኒ ግርም ወሕሽም ተ ወለ እሲትከ። አምር ሌከ? መቃብል ናየ ላኪን እንታመ ገሌ እግል ቲደግናቱ። ገሌ? ጠዋሊ ማል ምን ተሐዙ ወንዋይ ኩሉ ሀለ በስ ራግድ ሀለ። አብሽር። አርሃ፣ አርሃ እንተ እብ ቀደ ወቀደር ለትአምን ነፈር ሰበት እንተ። አዘ በስ መቃብል ናያ ዐፌሻይ ጎከ ሀላ በስ እሉ ብልስ እግል ተአብለትና። ዐቢ ቀደ ወቀደር አምን እበ አና፣ ላኪን ሚ ቱ? መለይ ለምዕል ምሴት ለአነ ወእንተ ምስል እተ ቤት ዐደቤ ሐዳር አምሴናሃ ለአነ ሕሙመ ዐልኮ። በስ ዐፌሻይ ምስልከ ልክም ወደ ከጌሰ ከሀላ በስ እግሉ ብትብለሰትነ። ዐፍሽ ከወ፣ ዐፍሽ ምስለ ጌሰ? የው አነ ቴለልኩም ልደለግ ለይ ሀላን። ሚ ትብለለኩም? ኦፋ ያ ጀማዐ፣ አነ በስ እሊ አሳላል ወገሌ ከ አነ ልከል እግልዬ ያላኒ። አርሃ፣ እንተ ምነ ቤትና ዐፍሽ ሰራቅከ፣ ወእምዬ መረ ሓርቀት ህሌት፣ እለ ዐፍሽ በለስከ ምን ገብእ ለእሲት እግል ትዳያት። አነ ሰራቅ አነ፣ አነ ሰራቅ አነ፣ በገም እንተ ሰራቅ፣ እንተ ትሰራቅ፣ ያ፣ ያ፣ ያ። እንተ ትሰራቅ። ትም በል፣ እንተ ሰራቅ እንተ፣ እንተ ሐሽም ምትገብእ ሌከ እንተ ናጽል ዋሕድ። አርሃ ሰራቅ ቱ። ዐፍሽ ኖሱ ልክም ቤላቱ ከጌሰ ምስሉ ዲኮን ምዶል ሰራቅ ቱ። ህቱ ዐፍሽ መለ። ተረ ከላጠት ወመኮት ወእሊታቱ ናይ ኤሌክትሮኒክ ቱ። በስ ምስልከ ጋይስ ሀላ፣ ጌሳ ምስልከ። አነ ሰራቅ አነ፣ ሰርቀት። አሃ፣ ንዕበ እስኪ ንዕበ። አዳም በኪት ሀለ ማሚ ምን ኢትሬነ? ሰኔኩም ሬና፣ አልሐምድልላህ። ዮም ለጸሓይ ምን ክትር እበ ሐፉነት ጋብአቱ እለ ነዶትኮ፣ ነዶትኮ፣ ነዶትኮ ከመጽአኮ ማያት ብሩድ አተስቲኒ በስ። ያረይ ለጸሓይ ላተ ዮመተ ሰኒ ትዕብትክ ትመስል ሌት። ሚ ቱ መናሰበት ዐለት እክ ወለ? መናሰበት ኢኮን መለይ። ኢደጎመ አደመ ምኑ ምኒነ ገመድ እግል ማያቼ እስትሕደጊነ እንቲዲ። ኖሱ ምን ክትር እበ ተዐብአኮተ። እክ ምን ያወልቅ ቤቱ ይበጻሕኮ። ከላስ እሊ ማያትኪ ስተይ ወአነ ህዬ ጀዋፈት ግለጭ መምሉክ ተአበርደኪ። አስኔክ ብርድት ርከብ ግልሁ። ላኢላህ። ናዳ፣ ናዳ፣ ናዳ። አላህ። ኧረ ህሌት። ዳፈት፣ ዳፈት። አዩ ከላጠት ናይ ምን ተው ምናይ መጸተኩም። ዳፈት ካትረት ግሌ። ናይ ምን ኢኮን ናይ ምን ልትባል። ዳፈት፣ ረቢ ፍርሂ። እለ ከላጠት እብ አማን ናይኩም ተ? ጆከት ካትረት ግሌ ክም ሰአልቱ ልትሰእል ህሌክ። እለ ከላጠት ለሕሴን ወሌነ ደአ ዲቤተ። እሻረተ ሰን ንጻብጠት ህሌኩ። እባያ መጸተኩ ወምንአያ መጸተኩ በስ እለ አስእሊኒ። ያ ምን ለትሓይሰኒ እስክሪት ክሌት እንቲ በስ። እዴዲ፣ ንዒ፣ ለማይክ ስተይ ወለ ዐሲራት እግል ኢደግ። ዳፈት፣ ዳፈት፣ እንተ አክባዲኒ። ምን ቤትነ ዐፍሽ ሰረቀ ወሐቴ ምኑ እለ ከላጠት ተብልክሉ። መለይ። አሃ። አነ አስክ እላ ትተለህ ህሌኮ እመስል ዐልኩ። እዚ ሔነ ሰራቂት ይአናን። እለ ከላጠት ገብአት ብገብእ ማልየ ምጽታነ። በስ። እዛ ዳፈት። ፉክ ጥበጥ ምን የብለክ ህሌኮ። ሕድት ብድሕት ምትር እዲ በህሌከ ከትአጥቃሚተ። ዳፈት። ሚ ዶል ዛቤኪ ወምን አየ ዛቤኪ? ኢከሰኪ፣ እምበሌከ አዳም ከላጠት ኢተውብ። አዜ ዲብ ማልየ ዲብ ቤቼ እንደ መጸኪኒ ትሻረሪኒ? ዳፈት፣ እብ ሸረፍኪ ማልየ ሀቢኒ። አው ለሀቤከ እስእሊኒ። ለሰረረተ ህዬ ደሐን እብ ቃኑን እበጥር እቡ። እብ ቃኑን ለአበጠርኪ ኖስኪ እንቲ ቲ። ቤቼ እንደ መጸኪ ተከፍኢኒ ወሰራቂት ትብሊኒ ህሌኪ። ወእት ማልየ ዲብ ትሻረሪኒ። እላቱ። አነ ኖሼ እብ ቃኑን ለጽበጠኪ። እላቱ ደሐን ደሐን። ንትረኤ፣ ንትረኤ፣ ንትረኤ። ሰኒ ንትረኤ ወንትረኤ። ሸራሪት ወሸራሪት። ምንኮ። አስደ። ኖስኪመ በዲርመ እግል ሸር እስእንኪ ትትጋረይ ዲኮ እግል ገንሓት ወእግል ኬር ኢትመጽኢ። አነ ሕካምታትዬ ጤክ ዲበረ። ምክቤተት። ወላሂ እም ሕሴን፣ እም ሕሴን እንቲ ዮም እብ ደሐንከ ህሌኪ? መረቶን ከፎ ዲቡ ጽምደት ዐልከ ከክነ ተናፍእ ህሌኪ? እም ሕሴን፣ ኢትተራጀጎ ዲብነ። ለገበት ጋብአመ ህሌነ ወስደሞ ምነ። ብስሚላሂ ራሕማን ራሒም። ሚ ቱ ሚ ጀረ? ዐፍሽነ ስሩቅ ሀለ ለቤትነ ዝምትት ህሌት እምለኩም ህሌነ። ላ ሐውለ ወላ ቅወተ ኢላ ብላህ። ሚ ዶል ሰረቀ ወሚቱ ለሰረቀ ለእሉ ትብል ህሌኪ? ለላሊ እተ ህዳይ ዐድ ጀሚል መየናታ። ለላሊ ለሀ ቤትነ ትቀፍቀፈት። በስ። አይወ። ከሰላዲ ወደሀብ ደሐን ህሌነ? ሓጃት ዐባዩ ደሐን ቱ። ላኪን ለሰራቅ ክእነ ሐቆ ለምዴና፣ አምዕልመ ሓሪት ዐፍሽ ብዕድ ሰርቅ። በስ። ከምን አተ ዲብ ዐለ ለቤት፣ ምን አተ ዲበ ግራነ? ቀሪመቼ አምረተ ህሌኮ። አሃ። ከቀሪመትከ ሐቆ አመርከ ክልለ ለለሻቅል ምቡ። እስእሊናት ሕነ ያነ እተ ቀደም ለቦሊስ ዲቡ ናባጥረ። ዳፈት ተ ቀሪመትነ። ዳፈት ሰርቀተነ። ዳፈት? ምን ትብለ ህሌክ እንቲ? ዳፈት ክቡደ ያኒ፣ ዐፍሽነ ተአክብነ እንዲኮን ዐፍሽነ ይሰረቅ ገተ አሚሩ ለበኪ። እለ ህግየ ለቀይር ምነ። ቀይር ምነ ህግየ ኢኮን እለ። ዋድየታ ህሌት እብለኩም ህሌኩ። ከላጠትነ እብ ዕንታቼ ዲብ ቤታ ርኢክዋ። እምበሌሃ ቀሪመት አለብዬ። በስ ቀሪመትነ ህታተ። እም ሕሴን፣ እም ሕሴን ከፎ ትከይደ ህሌኪ? እንቲ ዳወከት ህሌኪ መድሐን ህሌኪ ዛቱ። ሐር ዳፈት ግተ አሚሩ ለብኪ፣ ቤትነ ተአክብ እንዲኮን ቤትነ ይትቀፍቀፍ ሰሜን ህሌኪ። እለ ህግየ ለለ ትብለ ህሌኪ ሄኒ፣ ኩሉ ኩሉ እዝን ይትነሰአ። ሰሜን ህሌኪ። አዜ እለ ህግየ እለ እንዴ ኢትትፈንጠር ከእት ህደጊት እንዴ ኢንገብእ፣ አፉኪ ጀምሊ፣ አፉኪ ጀምሊ እብለኪ ህሌኩ። እላቱ፣ አይወ። ደሐን እንቱም ወዳፈት ቃኑን ለበጥረኩም በስ። ቃኑን እግል እትሸኬ፣ እግል ትሽከይኒ። ወሀከጀለ። አምር ደሐን ኢኮን። ሰልማ እለ ታብሌትኪ ኢትሻቀል እበ። እለ ወዴኪ እንዴ ወዴኪ አትሳንያ ወሐቀ ይሰነ መስለትትኪ እት ቤት ሕብዕያ ከትም በል። አነ ግለ አንስለ ሕዳሌና ምሽክለት ሳደፈታ ግሩሽ ነትፋግር እግለ እንዴ እቤ ግሩሽ እግለ አምጽእ እግልኪ። ላ፣ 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 እለ አንስለ ሕዳሌ ኖሱ አምዕልተ ከምሽክለት እትለ ሳደፈተኒ አትፋግረ እግሌ እንዴ እብለን ዐዛብ አርኤኩሀን። ኬን በል በስ ምነ ኬን በሰር ኬን ገብእ ደሐን። ከደሐን በሰር ብዕድ ሓስበት ህሌኩ። ሚ ቱ ለበሰርኪ? ዐመቼ ትምኔት ግሩሽ አዳም በደ ምነ እንዴ ቤኪ ግሩሽ ነትፋግር እግለ በልየ። ሐር አነ ለግሩሽ ዲብከ አመጽኡ። ፍክረ ሰሊመ ወለ ኬፍ? ለፍክረት ዲብ አቤኩሃን ሰኔት ተ። ላኪን ሐልቶ አመረ ብነ ምን ገብእ አከጃህ እግል አልብሰነ ወሐር ለቀይቅም ወለቼ ርኤኪያ ለከበር በዲር ሻተቱ ህሌት በስ። ደሐን አነ ገሌ እግል እባስር ቱ ኢትሻቀል እብ ወገሌ አክባር ዐመትክ ዳፍአት ምደሊ። ሐቶ ማዲ፣ ሚ አክባር ደለ ህሌኮ፣ ግርሕየ አክባር ጋብአት ህሌኮ። አማነት ግን አዜኬኔ። እለ ለዲቤ ጃሬት ሌት አዳም ኢተአስኢለ አስተሪኒ። ዳፍአት አምዕል ሐቴ ዐድ ሐዳር ህዳይ ጋይሳም እንደ ሀለው ቤቶም ቀፍቀፈተ። ወሐዳር እት ሐብል ሽንቅብ ጡር ሀለ ቤለ። ሐቼ ዳፍአት እለ ለእግለ አምር ቤት አደብያ ሐዳር ሰርቀት ትብሊ ሌኪ? ሐቴ ሐድገት ዲበ። ከስምዒኒ አዜ። ከላጠት፣ ፈጃጂን፣ መክወት፣ ውጣዋት፣ ወፍርም ንኡሽ። ወቶቤኮ እንዲኮን ግሩሽመ ነስአት ምኖም ቤለ። ሐቼ ዳፍአት እሲት ክብድት ወበዐል ሜዛን፣ እለ በስ ኩሉ ረእሱ ኢትወድያ፣ እዘን ነስአት ሀጌ። ገርም ክሌኮ። እለ ከባደት እለ ቀለት ምነ ቤለው። ክቡድ ሐቅ ጀግለበ ለዐሪ አለቡ በስ። ለትትበሀል በለ ሐቶ። ሐቼ ዳፍአት ቤት አዳም ኢተአቴ ወቤት አዳም ኢትሰርቅ። ምነ ወኬን ህግየ ብክ ምን ገብእ ተሃገይ። ሰልማ ሚ ትብሊ ሌኪ? ህግያነ ጀግለብኪ ምኒነ። አነ ሰዲቀቼ ወመስንየቼ እንዴ እቤ ዳግም እግልኪ መጽኮ። ወእንቲ ሐሳይት ወዲኒ ሌኪ? አባይኪ መልሄቼ እንቲ ወሐልቼ እንቲ። ላኪን ሐልቼ ዳፍአት እበ ለትትሃገይ ህሌከ ህግጊት ኩሉ ረእስ በስ እዘን ኢትነስኡ። ሰምዒኒ ሌኪ? ወእትለ በስ ኢተሌኪ። ደሐንቱ፣ አናቱ ቀልጣኒት። ሐቆ ዘ አፍሁዮ ጀማሊ ሓፍዘት ህሌኩ። ወእላ ታብሌት እሳዕደኪ ዲበ እብለኪ ለዐልኮ፣ ምኘ ወኬን አዳም ሕዘይ እግለ። አንቲ ትምኔት ናይ ረቢ ፍርሂ። ላኢላህ ኢለላህ። እሊ ታብሌቼ ወትመ አትማጸይ ዲብ ሕድ። ያ ውለ አዳም በስ። ዲብ አፍ አሬር ገብአ ደረት ሀጌካ ሀጌ በስ እግለ ሸትር። ሰልማ፣ ሰልማ፣ كيف الحال؟ كيف؟ ቤት መለ ዮም ሄኒ፣ ማሻአላህ ወተባረከላህ። ላፕቶፕ እቡ ምን ተንጠልካ ሰው። ያ ታብሌት ያለ ጓ። ያ። ውላድ፣ እለ ታብሌት ምን ዕዳጋ ዛቤኳ። እዘ ከርባኒት እንደ ገብአት ጸንሐት፣ እዘ ሰነ ሚ ሰነ፣ እንደ ግንሕወ ግሌ። እንዳ ርኢኒቲ? እስከሚ። ባይ። ያ ሰልመ ርኤኪ? እሊ ለኖስ ርኤኪ ለሸሪከ ናይ ማይክሮሶፍት እንዴ ይትአሰስ ለአያም ለሸቆይተ እዜ። እሊ ሞዴል ያ ከዲብ ምድር ያላን ኬም። ያ እንዳ ሀባት ሃሽም ሄኒ። ያ አኺ እንተ ሄኒ ያ አኺ ምን ትብል ህሌከ? እስከ ሰልመ። እንተ ዳይመን በስ ተትሓውን ወተአትራዝቅ ሌጠ ትነብር። ይሰነ። ለይሰነ ሓጀት አለቡኒ ሰልመ። ሞደፊክ ለልትበል ሀለ ጀማዐት ምን ብላሂ እንድ አስኖ ወሰልሙኪቱ። በስ። እንደ ረቢ ልባርከካ ሼከ ሱግ ሕዌ። ከገሌ እብ ሰዳይት ወድወ እግል ይመስለካ? ሰዳይት ኮ። ያ ጀማዐት አልኬር ምጋብ አምቱም ዳይመን ስዳውና፣ ስዳውና በስ። ያ አኺ ሕኔት ለአስነዮት፣ ቻሰ ናይ መንኪነት አስነዮት ለሐይሰት አምሪ። አዘ ምነ ስናዐት ናይ ያባን ወልዓል እንደ ሰነ እግል ለምጽአከ ሐዜክ ምን ገብእ፣ ሰላዲ ድፍዕ ወአስንዮ። ያ ሼከ ሱግ የኒ፣ እደፍዕ ወገእኮ ሰዳይት ሚ እቤለከ። አዘ ውላድ፣ አማነትኩም እቤለኩም፣ ሰልማ ታብሌት ከርባን ዛቤት ኢትበሎ፣ ወካሰተን ህይ ግሪሻ ኢተስኡሉኒ። አብሽር፣ እለ በስ ከበበነ። ሕነ አወል ዲብ ምስጢር ጽብጠት እሙራም ወሕጉራም ሕነ። ወለዓለም ቤለ መስለኪ። ምስጢር ጸሩ ለአፍገራ ወምስጢሩ ኢሰተራ። አምረት ለኪ። አዘ እሊ ሼከ ሱግ ሳከ ጨጭ ልብል ከለው ኢኮን። ሐቆ ግሩሽ ዳፍዕ ገብአኪ፣ ኖሽ እግል አስንየኪ ተን። አይዋ። ወላሂ በል ተአሰንያ እግልዬ። ከላሽ ሃሽም ሕዌ፣ እንተ አስንያ እግልዬ። ወግሩሽ ሄኒ፣ እብ ደማነት አቡዬ ሐዳር ሐረ ከም አስኔካ ሀይበከ። ጀንቲ፣ አስባሕና ወአስባሕ አልሙልኩ ልላህ። ምን ትብለ ህሌከ ያ አኺ? አቡዬ ሐዳር ወጁከት ክሉ ክሉ ኢትስመይትነ። በስ። ሕነ ኖሱ ያኽ እንደ ጣራ ዘውና ቤት እጃር እቱ እነብር ህሌነ። ሄ፣ ከን? ሚ ቱ ሚ ጀሬ? መለይ፣ መለይ። ለአያም እሊ ምን ቤትና ዐፍሽ ሰረቀ። ወእምዬ ዲብ ሓለት ይሌኒ። ወአይ እተ ቤህነ ለሻባ ሰበሉ ሸኩ ከለው ዐወዋዕ ቤህነ ኢትግሲ። ከመን ሰርቀዮም? ቀሪሞም አመሮም ገሌ? የ እንቲ ትምበል ዐሌከ ለአዳም፣ አሳሚ ናይ አዳም ኢተአትላኬነ ትምበል። በስ እበ እርት ሸበብኩም ምን ገብእ እንቲመ፣ በስ ሰራቂት ትትበህሊ ትበሪ ምን ካነ ቡ ኢትምጽኢ። እሺ፣ ክሱ ምን ትፈርህ ሌከ? አነ በስ ትከልዬ ኢሌኒ። ሰልመ፣ በስ ለሰራቅ አርሃቱ ተአመረ ወዐድ ህይ ዐድ። ለጢፍ፣ በጋ ሐልቼ ትምኔት አማናቱ። አነ ሳክት እግላ አትሐሰ ዐልኮ በሉኒ። ከላስ የለ፣ እዘ ደሐን አጽብሖ ግስኮ። ፊሃ ኸበር። ሳክት በሰ ዐልኮ። ዳፍአት ውሑሃ ደአቡዬ ሐዳር ሰርቀው። አዘ እንደ እተሰልኮ ዲባ፣ ሳምሒኒ እግል በላቱ በስ። መርሐባ ሰልማ። ዮም ሚ ቱ ተለፎንነ በያ ዘከርክያ? ርስዕትነ ዐልኪ ማሚ? ተለፎንኪ ቅዌተ መብኤ። ሐልቶ ሐሴ ባእኪ ቤለኪ ሳምሒኒ። ለአምዕል ግምሽ አትሐሴኮኪ። ለህግየ ለእንቲ ቴልኪሃ አማን ገብአት። እለ ዳፍአት ወሑሃ ቤት አቡዬ ሐዳር ሰርቀው። ወእለ ሐገው እተ በስአለው ኩለ ቅፍቅፍ አበለዋ ከነሰአዋ። አለ ሰልመ፣ ሕነ ከበርነ ጣፍፍ ወቆልነ ሳብት ቱ። መን ቤለኪ ተ ለህግየ? አንቱም ወጀን ቤሌኒ እንተ። አዜ ሐልቶ ምን ቅሩብ ለሀለ ተፋሲል ኩሉ እግል አስእለኪ ወእግል ትሳምሒኒ ጀበነት ዓዝመት ክሌከ ዮም ዲብ ቤት። አወ ረቢ ልሳምሐኪ። እትሊታት ኢትግብኢ። ወሐረ ሰልመ፣ አነ ሐሳይት እንደ ትበሀልኮ፣ ዲብ ቤትኪ እንደ መጸኮ ጀበነት እግል እስቴ። ጀበነትኪ እግለ ፈቴኪ አስትየ። ያ ለጢፍ፣ ይው ለእሲት ለተለፎን ተዘኘ ደብአቱ። ለሓለተ ይው አነ ምሳሌ ሞደይ ብትቀብሉ ክል ከፉ ምኘ። እብ ሰበት ሐልቸት ዳፍአት ምስል ሐልቸት ትምኔት በአስኮ። ዳፍአት። እለ ውላድ ዐድ ሐዳር አነ እግል እቃትሎም ቱ። ወዳውካ። ዐፍሽነ ሰረቅከ ቤለውኒ። ወፋስ እቡ እግል እሸውጦም ዶል እቤ ሀርበው ምኒ። እግልካመ ሰራቅ ቤለውከ? ሰራቅ ብለም ይህለው። ደሐን ቱ ደሐን። እንተ ሰራቅ እንተ በስ እት ሰብር ኢቲ። አነ ክእነ ሐቆ ቤለውኒ፣ አቡዬ ሐዳር እንደ ጊስኮ፣ ከለ ጃርዲኑ እንደ ሐደግኮ እግሉ ለጣሑነ ለአያም ዐልኮ ተሬኪ እተ ግሽቀ ምኑ። ኖሱ ለምን። እት እዴክ በሕልክ። ህቶምመ ተአተብሎም ተህሌት ጻብጣቶም። አዜ ሄኒ ሐረግ እንህደግ እቡ ቱ። አዜ እንተ ዓርፍ፣ እለ ዐሲር ከስቴ ወእለ ዐራት ዲበ እንደ ዓረፍከ፣ አዜ ዲበ ህምድ ብላነ ጠብሕ ብልኢት እግልከ። ዐሲር ይሰተን፣ አነ ዐሲር ይሰተ፣ አርሃ ፈረህ ኢኮን ወሰካ ኢኮን። መሕል ልቱ ተንበል ህዳይ። ዳይማ አምዕል ኬር ከተ። ላ፣ ላ፣ ላ። ሚ ባስር አነ ኢትገብእ አብከት። እለ ጋሪት እለ በስ ሐጠር ወኤማን ለትሐዜ። አነ ዳፍአት አነ እብሊ እግል እሰሜ። በስ ኤማን እንደ ወዴኮ ለአማን እትሃጌ። አብ ሕሴን። እንቱም ሰምዕነ አቤኩም። ዳፍአት ዐፍሽነ ሰርቀት። አነ ሸኬክወ ወእለ ወረቀት ቦሊስ። አትብለሌክ እንቲ እም ሕሴን። እምበል ጎማቼ ከፎ ትሸኪ አንቲ። ወሐሬ እሊ መውዱዕ እሊ ደፈእ እንዴ እምበ እብ ሰብር እግል ንርአዩ ቱ እቤለክም ኢፋሊ አነ። አብ ሕሴን፣ ይአሰብር። ማላ ሀቢነ አቤላ ወአቤት እዬ። ወደ እግል እሽከያት በስ። ሸክያ። እንቲ እም ሕሴን፣ ከፎ ትከይደ ህሌኪ፣ አፎ ሰብር ኢትወዲ፣ አፎ ሰብር ኢትወዲ፣ ሼጣን ከፎ ጌለከ ሀለ? ሚ ትገብእ ህሌኪ በሊ ህይ። ሰላም ዐለይኩም። መርሐባ ዐለይኩም ሰላም፣ መርሐባ ዳፈት፣ መርሐባ። ዳፈት፣ ቅሳመት ብዲብኪ። ማለ ዘመትኪ፣ ወአዜ እለ ወረቀት ምን ቦሊስ ሀበውኪ ተ። አዜ እሰርየ ግብኢ። በስ፣ እት ቀደም ቃኑን እግል ትብጠሪ ትሰምዒ ህሌኪ? ጁከ፣ አወል ስምዒኒ። አነ ሴርቃይት ቤትክም ይአነ። ምሽክለት እለ ረከብኮ። ዳፈት ገሰይ፣ ገሰይ እንደ ወለ ዜድ አርሕቢ ቀደም በሊ። ገሰይ፣ ገሰይ። ወእንተ አፎ ሰብር ኢትወዲ፣ ከፎ ትረክበ ህሌኪ፣ ገሰይ እንደ ወለ ዜድ። ገሰይ። ወምን ኳቱ ልየው። አወል ለማልኩም። አነ ሴርቃይት ቤትክም ይአነ ወዜምታይት ቤትክም ይአነ። እንቲ እም ሕሴን፣ እለ ለከላጠት ለናይናተ ማሚ ህተ ኢኮን እለ። ክም እቤ፣ እምበል እለ እበ አነ፣ ብዕድመ ዐፍሽ ዝሙት ምኒነ ሀለ። አርሃ ሑሃ እንደ ሐየበዩ ለገይሰ ዐፍሽና ኩሉ ትብለሱ ዲብነ። አነ ማልኩም ኢዘመትኮ። እለ ከላጠት ምን ዐዳገ ሐራጅ ዳቤኮ። ወለሕጣን ለአድበያ ዲብየ ምንዲ ሰአልከቡ፣ ሰራቅ ዲብ እንቲ ጸንሐ ከቦሊስ ጣብጣብ ትቤለውኒ። ወእምበል እለ ከላጠት አነ ህዬ ሓጀት እለ ህርስት ይአነ ምኑ እላተ በስ እለ ዳቤኮ ምኑ። አመ ላኪን ለቦሊስ ክምሰል ጣብጠዋ ዐፍሽ ብዱሕ ስሩቅ ሰበት ጸንሐ ምስሉ። እብ ኤግዚቢት ጽቡጥ ሀለ። ዐፍሽኩም ዲቡ ትረኩቡ ትገብኦ። አነ ሕጻን ይአምር፣ ዐፍሼ ሀቢኒ እቤለከ ወአቤክ እግልዬ። ቀሪመቼ እንቲቱ። አዜ በስ ቅሳመት ብዲብክ ቅለጥ እንቱ። የይ፣ የይ፣ እም ሕሴን፣ እም ሕሴን። ኢተአውሕዲ ወኢተአብዝሒ ሳምዒን ህሌኪ። እንቲ ዶል ኢዶለ ዶልከ ያኒ እሊ ብላይክ እንደ ትወናዘፍክ ምን ኢትደውሪ፣ እለ ቤትክነ ወኢትቀፍቀፈት ንሳምዒን ህሌኪ ማሚ። አዜ ህዬ እብለከ ህሌኮ፣ አዜ ህዬ እለ ዳፍአት ወሑሃ ቤትነ ለአክቦ እንዲኮን፣ ቤትነ ኢቀፍቅፎ ወኢሰርቆ ሳምዒን ህሌኪ። እብ መሳራር ኢኮን ሳምዒን ህሌኪ። ሐር ህዬ ተ አነ ምን ሻርዕ ዛቤኮ ወትብለከ ህሌት ማሚ። አዜ ለሕጻን ለሰርቀ እተ ቦሊስ ጽቡጥ ሰበት ሀላ፣ ሕነ ዐፍሽነ ሰበት ዝሙት ሀላ፣ እንደ ግስነ ሸክወትነ እንቀድም ሳምዒን ህሌኪ። ላኪን እብለከ ህሌኮ፣ እሊ እስሉብ ልብ ኢኮን። ህድእ ወሰብር ደይ። ምን አይ ዛቤከ አቤለ ሰልኳን። ደፋ ደይ፣ ደፋ ደይ። መርሐባ ዐለይኩም ሰላም። መርሐባ ሰልመ። እንቱም ለማል ለባድም ምንኩም ህላ ሰድቀትኩም ልግባእ። ወአናመ በስ እለ ሰድቀቼ ትግባእ። ቃድር። እንተ ሰልመ ህዬ ማልነ ክም ዝሙት ሀለ ወባዲ ምን አሰአሌኪ ወተ ሰምዐክዩ። ያ በደ ማልኩም ምን ይሰምዐዩ። እዘ በስ እቱን እዘ ምኑ። አነ እለ ታብሌት ከርባኒት ምነ ዕዳጋለ ሐራጅ ዛቤኮ። 2000 ናቅፋ ደፈዐኮ ዲበ። እብሊ ማልየ በዳ ወእብሊ ዐፍሽ ሰኒ ይዛቤኮ። ወእብሊ ወለችነ ረብሸኒ ህሌት። ወሪሻይ ህዬኒ ምን ኩሉ ለእኬት ዐድ እግል አፍግረኒቱ። በስ እሊ ታብሌት እሊ ንዋያት ለከብድሉ እንደ ቀፍቀፈው ምኑ ባሁ ገረዋኑ ለአዝበውትኪ። ሱብሓነላህ፣ ሱብሓነላህ። እንቲ ሰልመ ወዳፈት መጣጣተክን ከምን ሻሬዕ ትዛበየ። ወላሂ ሕነ ረኪስ ርኤናሁ ወዛቤነ ምኑ በስ። ዲብ ሻሬዕ ለልትዘበ አሽያእ ያኒ ምን አያ ማጽእ ክምቱ ተአምረ እንትን። ኢፋሉ፣ በስ ሕነ ረክሰነ ወዛቤነ። ሱብሓነ፣ እሊ ርክስ እሊ በጋ፣ እሊ ርክስ እሊ ትከብድቡ ትሰምዒነ ህሌኪ። ክሉመ ምንዲ ኢገብእ፣ አሽያእ እት ሸዋሬዕ ለልትረከብ ወምኑ ለትዛበዩ ስሩቅ እግል ልግበእ ቀድር። ሰበት እሊ፣ ክል ዶለቴ ምን ቃኑንያይ አካን ወርክሰት ለብዲቦም ደካኪን ምኖም እግል ትዛበያ ወጅብ። አዜ ደሐንቱ እንቲ ሰልመ ኢትሻቀሊ። ናይ ሃሽም ወሰሚረ ለዐለ ታብሌታት እትሊ ቤት ሰበት ሀላ፣ እግለ ወለትኪ ምኑ እግል ነሀባቱ። አሜን ህሌኪ? ወእሊ ሕጻን ለቀሼኪ ህዬ፣ ቅሽመ ያኒ ስርቅ ሰበት ቱ፣ አካን እለ ገይሶ አለቡኒ። ክመ ጅነ ለአያም ለእነ አትባደ ወእነ ሰርቀ፣ እተ ቦሊስ እግል ልትጸበጥ ክምቱ ሸክ ግጤ በስ። እንዶ አቡየ ሐዳድ ረቢ ልባርከኩም፣ እንቱም በዲር ሬድኣይ ወሴምዳይ እንቱም። እለ አፍሪሻይማ ምኑ ምውየ ውዕል። እለ ዐፍሽ ለናይነ ወለ ሴርቀት ደፈ እንደ እምበ እግል ንርአዩ ቱ መውድዖም። ሰምዓነ ህሌክን? አደ እንቲ እም ሕሴን፣ እም ሕሴን እለ ዳፈት ካልጠት እተ ሰበት ህሌኪ፣ ሳምሕየ ወዐፊኒ ቤለ። ሰሚዕነ ህሌኪ? ዐፊኒ ቤለ። አነ ዐፈ ሌጠ ኢኮን፣ ዐፈ ሌጠ ኢኮን፣ አነ ሐቅ አውደ ስሜቼ አክፈት ወሸረፍየ ሀተ ቀብደ። ደሐን፣ ደሐን፣ ሐቶ ዶል፣ ሐቶ ዶል። ላ፣ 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 ላ። ሐቶ ዶል እለ ሐቅ አውደ፣ ሐቅ አውደ። ዳፈር፣ ዳፈር፣ ዳፈር። እለ ለሺእ ለሸክፈ እግሉ ግነስነ ለሐዘሌነ። ሰምዐነ ሌለ። ወእንቱ ሰልማ ዳፈር። ኦይ ሰምዒኒ ዳፈር። ኦይ ሰምዒኒ ረቢ ይፈሪ። ወእንቱ ሰልማ ወዳፈት ሄኒ ምን እለ ወሐር ገበይ ቃኑን ታብዓ ወምነ እብ ቃኑን ለገይሶ ምኖም ዛበያ። ኢሰረረተ ክምነ እደራባት በድየ። ህተ ኢኮን? አደ በስ ሕድ ዐፍያ ቅናት ዐፎ ቤለ። ዐፊኒ ቤለ። ዐፊኒ ቤለ ቅናት። ዐፊኒ ቤለ። ዐፊኒ ቤለ።